وحاري، وأدم سما إدالي، لبيا فاتن وحاري، عمي كالي، أنا قلي مكاري، امبل مولاد لجاري. حياة الدنيا حبرت حيس، ردت حزور دوار. تيلا نايفرا، هيراري، لحفتو أمان. إلا أفكار بالي، صالح من نباري، حتى هو يدلك وعمي كاري. أنا قلي مكاري، أنا. ሞላድ ሓባል ዓንከቦት፣ ኢባልሑ እብእዴ፣ ሻሙነ ደሚርቱ፣ ዲብ ኣስራር ልብል ሰቴ፣ ውሒዝ ሓቴ ገበዩ፣ ምዶል ደራግ ልትዓዴ፣ ሻሜ እምር ስለሉ፣ ምን ፈርበዩ ይበዴ። أنا من الجمي بدهوية، ومن الجمي لبوية. أنا من محري، ومن الحري. ديبانا يمران، ما تلني قري. فوتو يا مشرق تكسيوم، وبويا مقدم يكفيوم. أكي مغرح تليوم. أنفع من قبل كوليج نفس ما حدا كوه. لا، لا، كني تبلني. كل شيء قسمت ونصيبته. حري أنا أبوك سدينا من بيلك ومن صديقه، إلا أنت يوم دكانكم عمركم. أنت تتعسل أبكاني. إلا يا من رأيكي، مثل عاد أبويا نوراي وأبويا جابر، إجهل العسل قلنا أسمنتو. شر العسل تبي، هدايا من لكم. هدايا لبناني. لكن أبويا جابر ابن واي وبعدك يا رتبت ما تأنا، كم شهر العسل حنا نحسبه. ደሓን ጥንቲ ኣስመራ እብ ምድሪ ምን ረይማ፣ እም ወላድ ናቀርባ። ወዋልድ ሑኪ ሄኒ ገድም እሽፍር ሃላያ ይኮን፣ ኣያ ሰሪርና ላውዛ። ከኣስመራ ወለት ምን ስኤኩም እታ? ማሚ፣ ኣነ ጋሻታት ሎም ናይ በር ኣቤኮ። ሃርባ ከም ጌሰን በር ሰዓታቶም ናዝፍግ ትፈሊኒ ይቱ። መንሱራ፣ ኣደብ ውደ። ምንበር ለየትወለደ ለብናን ኩለ ምንበር ውሉዳም ሕን። ኣነ እለ ወለትካ እግለ ወልየ ለንኡሽ ሽንሃ ኣለይኩ። ዓመል ወለደት መግደ ኣስር እታነ ወንታመ ተእምር። ጃምር፣ እንተ ወለተት ከለዕ ምእንታ። በስ ላኪን ከመለቅ ኣዊ ህሌከ ለዋልጀ ሐተ ንእሽተ ወለዓባይ ደረሰይተ። ዮም ፈቀድ ትጸንሒን ህሌኪ። ኢተንጎጊን ያ ሼኽ፣ እሲ ደዋሪ ሂደት ሓለፈ ልብሎ። ሂደትኪ ትሕለፈኪ ያሆ። ግብ ህሌኪ። ክእለ ምን ገብእ፣ እላ ቃራብ እንደ ይገብእ ኣትራያም ገባል። ከእንታ ዋልካ ሐተ ከራይ ከደን ዲብ ዋለ ምን ወጸከ ምትወዲ። ዘሊል ይግባእ። እብ መድረሰትኪ፣ እብ ሰቃፈትኪ፣ እብ አደብኪ፣ መላዕል ኩሉ እንቲ። አቤላ፣ አቤላ። እብ ረቦ ብናዱ ወለቼት ማምትለ ደረጀት ላ ባጥሓም ህሌነ ረቤ እምረ ለጣውሉ ኢንሻአላ። ያ ከንቲ መሲት እንቲ። ህጋናት መምት ሓድጌናኒ፣ ከም ጭንጫ ጭንቀጭ ጭንቀጭ ትብሊ። ማለት ተማምኩም ተ። ها؟ ኣደ በስ ሓሳብ ምን ህሌኩም፣ ቦላ ምንኩም። እምበል እግል ሰኔት ነዱ ወለቼ ሚ ይገብእ። በዲል መ ሰኔት ነብል ዲኮም ማዘግ ልኩይ ብልሃም ነምር። ها? ኣደ ስምዒኒ። ናጀ ወለቼ። እንተ ኣወል ምንሽ ዓብየኪ። ها? ወምን ቀውያት ከማን ማሻአላህ ተባረከላህ ጃምዓት ኣትመምኪ። ሐቆል አንሳይት በስ ቤተክ ትስተረ። ቤተክ ትስተረ። ወሕና ህዬ እግል ትትነደቂ ወውላድኪ ንርኢ ንሐዘለን። ኣበላ። ከምግልቲ ወለት ሐዘለኩም ይባ ሰማዕኩም ኣለኩም። ለንቀስኩ ሓጀት ለ? ላ፣ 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 ላ። ሓንቲ ኣንቀስኪኒ። እንቲ ትወስግ እንዲኮን ማለት ኣናቕሲ። እ? ላኪን በዲር መድረሰቼ ግልጸት ኑም ትብሊኒ ዓልኪ። እዛ መድረሰት ተመት። ብክል ስቶሪ በዝሓው ያ። በዝሓው። ኢ፣ እንደ ቤለው ልሰአሉ ቤ። እግል ሕዳይ፣ እግል ሕዳይ ተምነው ክሉ። እተ ከማን ሓንቲ ኣላ። እንተ ከማን ተአሚሩ ድገብእ። ዲብ ስዑድያ ነብር ታጅር። ወደ ዑስማን ከይሩ ትበሃል። እቱስ ኣለብኪ፣ እ? እሊ ነፈር እዚ ማሻአላህ ተባረከላህ ታጅር ወዘኪ ወታጅር ማለፍቱ ከማን። ኣይዋ። ኣፈትም ትበይነዱ። ኣፈይት በልሲ። ወድ ዑስማን ኬር እግል ኩልነ ገብእ ይህልብዬ። በዲር አስክ መድረሰቼ አተምም ጠንሖኒ ትብሊነ ዐልኪ። ወመድረሰት እላተ አደ ተመት። ሃ? ወሕናመ ሄነ ሰኔትክን ሐዴ። አደ ህግየ አቡኪ ስምዒ ምርኪ ሊሪም ወለቼ። አይወ ይማ፣ አይወ። ሃ? በዲር ወላድነ ትደርስ ህሌ ንብል ዐልነ። አዜ ላኪን መድረሰት ተመት። ምን ለውሐድ ምግነ መስምሰ ከማን ወላ አምራም ኢለናኒ። አለብነ፣ አለብነ። እሊ በክት እሊ ኩሉ ርእሲ ሄኒ እግል ሕለፍ አለቡ። በዐል ማል መትረክብ ኢኮን ሕልብዬ። እላቱ እብ ሪያል ስዑድ እግል ተአዝቡኑ ተሐዝ ህሌኩም ሙሽ? ኢፋልና። አባይክ ልዘቤ። ዲበ ተለፎን አቡዬ። ሀሎ፣ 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 መርሐባ ኖራይ። መርሐባ ይባ፣ መርሐባ። ማሰጥ ማሞ ረዩሕ። ማሻአላህ ወተባረከላህ። ሕነ ኖሱ ግሩም በጽሐነ በሰ። መደርኩነ እንዲኮን ነተስል ዲብኩም መንበልዓና። አይዋ፣ አይዋ። አሃ። ግትም ጸናቱ። አይዋ። ማሻአላህ ወተባረከላህ። መርሐባ ብከ። አቤከ ይጽንሐከ እምበለ ፈቴከ ይባ። ሽፍር ሽፍርከ ወዳር ዳርካ ትበስ። አይዋ፣ እታኬከ እኔኮ እታኬከ። መርሐባ ብከ። መዐሰላመ። ኖሪት ወለቼ፣ ዛቱ ምነ ዶል ይሰአልኮኪ። ሙኒር ለእተስል እትከለ ማሚ። ሳክት ይማይ፣ እትሱል ህቼ ለእምርኒ። አተሰለ ምን ገብእ ህዬ ዲብ አቡሁ ለተስል። ኖስናቱ ገዳምኪ። ህዳይ እምበል ምራድ ክኒቱ። አብሽርኪ ትትአሰፈ እዚ። ሕና እንጋንሐኪ ወእንቲመ ትጋንሒነ ሕልብዬ። እንቱም ጋንሑኒ እንዲኮን፣ አና ድኮን ዶ ዴኮ ግና ጋናሕኩም። አቡዬ ኖራይ ይነደአኒ። ዮም መሐስበ ክነድኤኒ ኮንዶ። ዮም ኖራይ መጸለ ግነ ተሓደሮቱ። የስ፣ አቡዬ ኖራይ መጸለ። ቸኮላታ እግል አምጽእ እግልዬ ቱ ማለት። ውይ፣ እለ ወለት ህዬ ዲማ ቸኮለት ትብል ግል ቲሙት ቱ። ኢተክጅሊና ያኪ። አባያ ለይሙት። እሊ ኢኮን እት ክል ምጸቱ ካ ዶል ሐተ ቸኮላታ ወዶል ሐተ ባስቴ ወዶል ሐተ ማስቲከ እበ መጽአ ሐንቀቀያ። ይኸው፣ አናመ መስግኒ ኖራይ ከጅሉ ገብኦ ከንዲ ኢኮኒ፣ እሊ ሐለውያት ስምና አይናምና እለ ጀኒት ጋብ ሀለ መሰቱት። ኖስ ይባል አልሐያ ርኤካ፣ እሊ ሐለዋት ውል መሳሳቱ ክን ክሩብ ህላ። ጀማል ወድ አቡየ ኖራይ ከማን ኩል ዶል ትላይባ። ያ፣ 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 ያ። እለ አልሓይ ናይ እለ ወለት፣ እትሊ መሳሳት ወእትሊ ሐለውያት ዲቡ ኢትማሱሱ። ምን አካኑ በዲር ዕሽዑሽ ቱ። መለ፣ ደሐኑ ቱ ኖራይ? አነ ኖሱ ቱ ኖራይ በስ ግን አማሰ ምስልነ መጽአነ። አሃ፣ ደሐን፣ ሰኔት፣ ሰኔት። ከይማ፣ አቡየ ኖራይ መጽእለ ምን ገብእ፣ ምን ኢደግሉ ድራር? ሀለ ማመ ዐደስ። አው፣ ይሀው፣ ይሀው። ምን ዐደስመ ኖሱኒ፣ ካውሎ ለሐይሰ፣ ካውሎ እግል ምዕነት ሰኒ ትቤለው፣ ካውሎ ኒደግሎ። ሃ። ይባ፣ ዐደስ ወካውሎ እግል ናብልዖ እግል አቡየ ኖራይ፣ ምሸቱ ስጋ ጸብሔና። አማናቱ ሳብሪን ወለቼ፣ እግል ኖራይ ሑዬ፣ እብ ዐደስ ኢንትሐደሩ፣ ወለ ነገለ ጃብር ሐውኩም አጻቡ፣ አስክ ምዶል ተድቡሩ ህሌኩም። ዐደስ ዛቱ ጋሳይ ቶትዕቱ፣ አፈ ስጋ ኢንዛበ እግሉ። ወላ ወላ ስምዐ እግልኩም እንቱም እንዴ። ሰምዐ ህሌኩም፣ አደ ህዬኒ፣ እስትሞኮም ዐደት አመረት ህዬ፣ የለ ጀላሎ። አጃይብ። አማናቱ ሳምያ ወለቼ፣ እግል ኖራይ፣ እብ ዐደስ ኢንትከበቱ፣ ልብልዑ ወኢልብልዑ፣ ስጋ ነንሰእ እግሉ በስ። ከላስ በስ እላ ገአት ምን ገብእ፣ አነ ላቱ እትሊ ጂቢ ሐምቀት አለብዬ። ምክን ምን ገብእ ረቢ ንስዴክን። ለዐለየ ምስልዬ ኩለን ነገፍክወን። ወለ 50 ርያል አለብከ ይባ፣ ሚት ኩል ዶል አለብዬ ትብል። አይ፣ ጣይ አቡኪ ቱ። አቡኪ 50 አለቡ ጎሩ ወሐምስ። ለዐለየ ምስልዬ እንተ ትበለየ ክበል ማሚ። አነ ማ ወዴኮ ይባ፣ ላመ አቡየ ኖራይ ለሀቤኒ ተ ግሩሽ ምሽ ሀብኮካታ። ዲብ ርሱማትኪ ደፍዐየን ማሚ። ሳክት ደርስ ህሌኪ መስለክላ? እብ ግሩሽ ትኮ ደርስ ህሌኪ። ከላስ ሐቆ ቅሩሽ አለብኩም ቤጭ አፌ ንዛበ እግሉ። ያ ጀማዐት አልኬር፣ አተንስግልኩም። ወቤጭ መጃኒ መጽእ ቤለውኪ፣ በስ እንቲ መስለሐትኪ ተአምሪ። ደላከ ምራትኪ ገብአት እግለ ትሸንሂ። እ? ያው ይኸው አድሕድ ኢትብልዖ። እግል ጋዘሊብ ካሬተን ለህሌኮ ግሩሻት ሀላየ እየ። ምነ ንዛቡ እግሉ ለናስ። ዓሽ ማየ፣ አቡየ ኖራይ ኩል ዶል መጽእ ሰኒ ዐላ፣ መረ እፈትዩ። አዑዙ ብላ መግሀፍ ብሞተት እላ ወለት። እምበል እግል ከብድከ እግል ብዕድ ኢትብሊ? ውይ። ከላስ በስ እለ ገብአት ምን ገብእ፣ አነ ላቱ ኖስ ፈትራን ህሌኮ፣ ተዕባን ህሌኮ። እስከ ካነ ጀዛረት ለገይስ አዳም ብከን ገአክን ምን ገብእ፣ ረቢ ንስኔክን በስ። ከላስ ይባ፣ አነ ኖሼ ገይስ። ኖሱ ዐጀለቼ ቀለስ አንፋሕኩ። እላ ተህለክ ለግሩሽ ንስእ ምን። እላ? አይዋ፣ ተድርጃ። አይዋ። ስሚ ወደ። መንሱረ ወለቼ፣ ምነ ቡን እንቂ፣ እለ እንቲ ትወድዮ ቡን ትረይሐኒ። ቤት ነግብ ሽመኪ። ቡን ከም ምራድ ልብሎ ኢኮን ውላድ ዘመን፣ ቡን ከም ምራድ መንሱረ ወለቼ። ሽክረን ባባ፣ ከም ምራድኩም ርከቦ። አቡኪ እለ ቡኔ እንደ ለአትካልላ ዶል መሪር በዝሐ ዲበ፣ ወዶል መሪር ሐደ ዲበ እት ልብል እለ እላሁተ። ሐቀዘ እለ ጀበነት አቡኪ ኖስከ ውደየ። አቡዬ፣ መንሱራ ሕቼ እግል ልርድን ዴለ እንዲኮን፣ ቡን ላቱ ከምሰል ናይ እሜ ትጥዕም አለቡ። ዲብ እድኛ ወዲብ አኼረት ትጥዐመከ አቡዬ አነ። ንየትከ ወምራድከ ለሀበከ። መንበ እሙ። ለሀመ እንደ ትብል እለ በል ቤሎ። ዮም ከጠዕ ብወዴኮ። ትረሳዕኮ። እንደ ለተለፎን ናውለኒ። ምን ትረሳዕኩም ይባ? አደቡከ አዳለ እግል እምጸኩም ትብህሎም ዐልኮ። መንሱረ ሕትከ ለቡ እንተ አዳለ ከምሰል ርኢኮ ትረሳዕኮሁም። ከለኸጣ ምንኩም ኢኮን ይባ። እንቱም ላክቴኩም ብዕድ ቱ። ሚ? ለብዕድ ትብሉ ሌከ አናቱ ምሽ? አወል ጀበነቼታ ወተሐመደት። ዋብየ ተልሐሜና አለቡ። ኖራይ ቱ። ሀለው፣ ሀለው። አሎ ወዳላ። መርሐባ ይማ ክፈኔከ ማስጥ ማሞ ረይሕ። ማዕሌሽ። ንእሸ ቄለቲት ረከብኮ ከቦት ይመጸኮካን። ያ፣ ክትምጣና ይከውን? አምዕል ሓሪት አነ ወጃብር ምስል እመጸኩም። ኸላስ መርሐባ ይባ፣ ኖስከ አምዕል ሓሪት መጣና። ረመዳንመ እግል ጋንሖም ትልብል ዐለ። መርሐባ፣ መርሐባ፣ መርሐባ ይባ። መዓ ሰላማ፣ መዓ ሰላማ። መዓ ሰላማ፣ መዓ ሰላማ። ከላስ፣ ከላስ፣ አናማ ድኳን እግል ጊስቱ። ደላ አቴና ሸቃላይ ኩሉ ፍራራት ገአሚና። እሊ መንሱር ወድ እቤት ዳላ እግሉ ጀረብና ምን ገብእ። ሚ? መንሱር? ኡፍ። አነ ህዬ ስሜት እሊ ጅና ሰማዕኮ ምን ገብእ እብ ዲደት መይት። እታ ምን ሐገልካ ከመንሱር ትብለና? ስብሓንላህ። ምጋ እብ ዲደት ሞትኪ? መንሱር ህዬ ከስላን ገብአ እንዲኮን በዐል ዕለት ቱ። አላ ምስኪናይ አብዬ አዳላ። ዐርብየቱ ዲብ ከርክር ዶር ሐቲ ዲብ አካን ብዕድ ዲብ ሸቄ። ግርም እግሉ ኢሰዴ። ወለ እለ አዳም ኢኮኒ። አማናት መንሱረ ወለቼ። መንሱር ላቱ ባዲቱ ኬን በሎ። ግርሑ ይገብእ ወእግል አዳሙ። አላ ምስኪናይ መንሱር። ሐቲ ሐደ ኩንቱ። አነ ላቱ ይአስኔኮሁ ምን ገብእ እግል ትርአው ቱ። ከላስ አዘ ገዝኮ ደሐን አምሱ። ደሐን አምሰ ይባ። አባይከ ሌጊስ አቡዬ አነ። ሀበኒ ባባ። አሰላሙ ዐለይኩም ወረሕመቱላህ። አሰላሙ ዐለይኩም ወረሕመቱላህ። እንትን ይሰምዓል ባብ ለቀቀፍ ምን ወዲህ ህሌክም? ክፈትኑ። ለቀቃፈት መንሱር ሕክት መሰል ፍትሕን እንት። ሰላሙ ዐለይኩም። መርሐባ ኑሪት ሕቼ። ከፎ ህሌኪ? ዓፍየትኪ? ማሻአላህ። መንሱር አሑየ፣ ከፎ ህሌከ? አልሐምዱሊላህ። በዲር ትጋንሐኒ ዐልከ። እለ ያም እለ ደሐንካቱ? ዮው፣ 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 ዮው። ዮም አምዕል ፌስተት ተ። አብዬ ኖራይ ምን ሐብስ ፈትሐኪ። ይሄኝና፣ አደብ ውደብ ላካ ህሌኮ። ሚቱ ሐብስ ሐብስ ትብል ህሌከ? ገሰት እምበል። አባያ ዲብ ሐብስ ልእቴ። መንሱራይ ክኒ ኢቲበላኒ። እለ ኢኮን ዮመተ አቡከ ኖራይ እንዳ እጃዛ እግለ ማጻትና ህሌ። አማኖቱ መንሱር አሑየ፣ ክምሰሉ ኢትቤሎ። አቡየ ኖራይ ኢትጊሲ ኢትፍገሪ ዲብ ልብለኒ፣ ምን ለዐበ ሐብስ ህለ፣ ኩሉ ፈርህ እምበል አቡየ ረመዳን። አቡክ ረመዳን ገድም በዲር ጅንዲ ዐለ ወአዜመ ዲብ ሕኩመት መስኡል ሀለ። ምን ሆረ ኢፈርህ ለይ። ህቱ ባስ መለሀዩ እግል ጀማል ቱ። ወእግል ጀማል ሰኒ ፈትዩ። ዮም ሚ ትትአከርከ ሽቁል ገብእ ባድ ሐኒብከ። አይዋ ይባ። ዮም ዲብ ኦሮ ገራጅ አስክ ሰር አምዕል ሸቄኮ ወሐሬ ጠርዜኒ። አላ ስብሓን አላህ። እንተ መስኩኑ ጠርዘከ ወሚ ቤላውከ ከጠርዘውከ? እግል ሚ አደብ ይሻቀ ምስሎም? ወላሂ ህቱ ቱ ለገሊል አደብ። ወአነ ገብር አነ ከዐለ ኬፍ ሰይጥርቼ። ወለ ሰበብ ለቡ ጠረዝከ ሚ ቱ? ሐሬመ ሽቁል ለልሐዘ ክም ወደዉ ገብእ። እንተ በስ መንሱር ወሌ ስብሓን አላህ። ሳክት ቱ። ሐፈንካቼ ወዐፍሸ ግትሳብር ቱ። እንታ ሰብር ኣለብካ ወመሃይ እንደ ቤላ ትጠርዜኒ። ኣማኑ ትግለ ጥረዳካ። ግና ናይ ሓተራምካ ገልጓና ይትሓተርምን እንታ። ሕና ወለድናካ ላኪን ከም ይወለድናካ ወደይካና። ሰምዐኒ ህሌካ፣ መክነከት ኣድረሶነ ተየልካና፣ መክነከት ኣድረስናካ። ኣሳነዮት ሞባይል ተየልካና፣ ኣድረስናካ ቱ። ኢለ ኣላብና ተክልፈት እንደደፍዐና። ሳልሳይ ደረጀ ስዋገት ተየልካና፣ ኣላማ ሓተ ይሓደግና፣ ኣድረስናካ ቱ። ምን ኩሉ እሊ ይነፍዐካ በርታገ ተረፍካ። ላ ሰዋግ ይገብአካ፣ ወላ መከኒክ ይገብአካ። ኣደብ ኢኮን ወሓንገል ቆልዋላ ትግባእ ትካን ሕጣን እሊ። ደሓንቲ፣ ደሓንቲ ይባ። እብል ኣብ ጉራር ሃሌኮ ሳልሰይ ደረጀ ትርኩሰት እንደ ወዴኮ፣ ታክሲ ሓቆ ረከብኮ ታክሲ እንደ ኣጀርኮ ግልሽቃ ሓስብ ሌኮ። ላኪን ታክሲ ረከብኮ። ወምንት እንተ ኣምኔካ ዲብከ ተክሲሆ ኣልኣጀር። እንተ መስ ገብእ ሌከ ምን ገብእ ዓኢናትከ ለርፋዕ። ላኪን እንተ መስ ብላከ ሌኮ ብላ ለርእየከ ሌኮ። ኣብየ ኖራይ ግልምጻቱ ትብሎ ይዓልኩም። ወህቱሚቱ ላ ምዕሎታት ላ ስክ ቤትና ምን ኣውሃላ። ምሻማ ጻብጡላ ምስልና። ይሃ ጅና። ኣቡከ ኖራ ለወዲያከ ምን ወዲያከ። ገስ እሊ ሕገግ ተሃገዩ ህሌከ ኣሳምዓከ ህሌኮ። ደሓንቲ ይባ ኸጤኮ። ሳምሐኒ። ግራለ ህግል ከላ ኣብዮ ኖራይ እብ እኪት ይረፍዖምኒ። ደላላ ኣብ ገርና ዝዓት እታ ዲብ ትትዓገቡና ዛቱ ስካብ ከላእኩና። እሊ ቤትኩም ለይ ሓድገግልኩም ዛቱ ክራጅ ኣለቡ። ኣይ፣ ገሰ ትሓት ገሰ። ዲ ኣዳም ስማዕ ንብላካ ኣለና። ስብሓን ኣላ ወተዓላ። እሊ ኩሉ ዛቱ ሰበብኩም ቱ። እሊ ጅና ቤቱ ኣምረርኩም ዲቡ። ይሄ እሲት። ያ ረቢ እንሻላ ሰበብ ይተኣመራለት በጣክ እንሻላ። እሊ ጅና ምን እዴና ለአፍገርክዩ ግነት ለጠቅሮ ዴክዩ እንቲት በስ ኣስለክል ሌኩ ኣና። ህግያለ ኣማን ላተው ኡበያ ወፍታይ። ምንኮር ጥበጣክ በዓል ምንኮር፣ ምንኮር ጠብጠብ ክሌት እንት በስ። ኣስተቕፊሩላህ ኣልዓዚም። እተ ለወለቶም ህሌት፣ እሊ ያም እሊ ይርእይክዋ። ምን ቤት ይትፈግር እዮ። ኬን ቤላ ኣላ ፍጭርዓት ኣላ። ኣነ ወለት ክብርት ኣቤኮ። ምን መን ተሓይስካ እክል እለ ትትከበር እሌት? ወታይ እመ ቤትና ይትመጽእ። ናድያ ወለት ኣብየ ሳሎን ኩል ዶል ተመጸና። ተላቱ ኮንዶ ልባቱ። እታ ቤትና ግልሙ መጻታ። እታ ለዓል ለዓል ትርእይኮ። ሓሬማ ቤትና እንደ መጻት መገሰይ ጣፍሐማ ይትረክብ እታ። ይኸው፣ እለ ሕሜንተ ኣላም ኬን ቦሎ መንኩ። ኣነ ኖስ እላ ወነተላ ኩሉ ኩሉ ልበት ተሓመ ከለል ይርእየኮ ዲባ። ይደልየካ ይባ። እላ ወለት እላ ሕና ንኣምራ። እላ ሄ ክብር በዓል ኣከይድስ መንዑለት ወመንኩበታ። ወላ ወሄ እምበል ሃዋልድ ይኮን ትብለከ እታ ከርያ ልሓግል። መንሱራ፣ መንሱራ። ሚታ ኣስሉህታ ወለታ ወላ ልውለት። ይባ፣ ይባ። ከሰ፣ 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 ከሰ። ኣቡካ ሳክባ። ንዓርፍ እካሕተኩ። ኣመል ኩላ ተንከል ልበልዕ ወላላ። ምን ኩሉ ልህጅክ ዲ መንሱራ ከም በጻሕና ሳክባ። ኣቡክን ለዓራት ኣፍትያ ሃግር። ሃይ፣ ክበል። ክበል፣ ክበል። ሄሎ፣ ምን ይበል? ሚቱ፣ ምን ማለት ሰጀልካ ቴሌፎኔ? ኣነ ጀማል ኣና። ኣህለን ጂሚ፣ ማዕለሽ እንዴ ሪያት ከበድኩዋ። ምሽክለት ኣለቡኒ። ለሓጃት ልእሉ ተሓዛዓልኪ ዱሉይ ኮሌኮ። ዲብ ዱኳን እንደ መጽኤኪ ትነስዩ፣ ወላ ፋዱስ ዲባ ምንትዛህ ናይ ማለ ምጽኦኪ። ሹክረን፣ ሹክረን ጂሚ፣ ወላሂ። ዮም ላኪን ምን ገጽ ምሲ ኣወለት ሕሰ ሰበት ቤል ጥዕመኒ ይመስለኒ። እታ ድካና ጽፎ ግለ፣ ወከምቲ ለዓውል። ዓውሊ ደሓንቱ ብዙሕ ትሻቐሉ እቦ። እንደ ዳሊኮ ግልምጻ ካፌ ተስእለኒ ቱ። ደሓንቱ ብዙሕ ትሻቐሉ እቦ ይቤልከኩም ኣሚ። ወከምሰል መጽኤክን ርዮ። ኻላስ፣ ኮይስ። ኮይስ፣ የለ። ቻው፣ ቻው። ይባ። ሚቲ ዮም ኣድሓ ምድር ከርስ ቤት ወተረስ ነብረ ነዛረት ምን ወዴካ? ዮ፣ መነ ነዛረት ለናብራ ገለ ከባይ ምን ረዲ ባህሌና ግን ነፍጣን በንደመ ዋዲያ ባህሌና። ገለ ዋላ ሐን ኣንታቸ ጠለፍሊፍ ገብአ ምን ይኸው። ሃ፣ ብስምላ በለ፣ ብልዖ፣ ብልዖ። ብስምላ። ብስምላሂ። ኣላ፣ ኣብየ ኖራይ ማጽእ ምን ገብእ? ቸኮላቶ ኣብየ ኖራይ። ትም በል እንዴ። ኣብየ ኖራይ ምስልና ግል ደረር ይኮነ ነብረ ሰኔት ለሸቀየና ግሉ። ኣብየ ኖራይ ኣሰናይ ይመጻ። እቲ ማጽእ ምን ገብእ እላ ነብረ ኩሉ ርእሱ ይረከብኳ። ያ ሕፃን፣ ኣቡከ ኖራይ ምዶል ግሁፍ ገብአ። እዚ ነብረ ምስል ግን ነብልዑ ጋሚ ዓና። ይባ፣ እግሌቱ መራ ሰበት ቀበኒ። እቲ ማጽእ ምን ገብእ ኣናን ሰርዊ ጸናሕኩ። ላኪን በክቼቱ፣ በዓል በክት ኣና። ኣላ መንሱራይ ወልየ፣ እንተ ኣቡካ ኖራይ ምዶል ክትተዓረውቱ። ይማ፣ እቲ መልሂቱ ሳብሪን ወሳምያተን። ይማ ግታምሪ፣ ኣብየ ኖራይ እናስ ዲክታተርቱ። ይሄ ጀና፣ ህገጌከ ሳምዐኒ ህገስ ሰትምበል። ጀማል ተሓይስ ዲብካ። ሓደ ኣብየ ኖራይ ዶክተር ይኮን ይንዓል። ሃበል። እንቲ ዶክተር ይኮን ዲክታተር ሜልካይ ባህለቱ መጥሙሰት ዋሕድ። ሃ፣ ብላ፣ ብላ፣ ድሓን። ርያምኩም እንዴና፣ ብላ፣ ታጅ፣ ብላ። ብላ። السلام عليكم. وعليكم السلام. مرحبا نادية. كيف الحال؟ كيف حالك؟ ወምርኤኪ። ምን ፈስል ዲብ ፈስል ዲብ እስዕ ምረኡ ሰምዕ ሌኮ። እግሎ ምረኡ ሰምዕ ደረሳቱ። ለዓፍሽ ዳላ ግሊ? ኣይዋ። ማዕለሽ ዲብ ሽቕል ኣቴናታ። ላላ፣ ዲብ ሽቕል ኣቴኪኒ ወላ ሽቕል ሃብኪኒ። እምበር ዲብ ድኳን ላዕለ ብዳዕታ ካኮኮኪ። شكرا، بارك الله فيك. ከም ቱ ለዓውሉ? ኣሉ ደሓንቱ ዘምኑ። እለ ሃዴት ናይ ዒድ ሜላድ ሕትኪቱ። ላላ፣ ሃዴት ምን ገብእ ኖስካ ተዲሃ ወሃብካሃ። ኣዘ ሄነ ደሓን። شكرا. እኩ ይወደኪ፣ ሓበን ከላኪኒ። ላላ፣ ዋጅብ ትማሚ። شكرا، بارك الله فيك. ከንዕበ ገለ ባጊ ክንሲ። ዮመተ እላ ወረቀት መጸተኩም ምን መድረሰት ናይ ሳብሪን። ኣሰላ መጣዋዕታት፣ ኣብስ መጣዋዕታት ገብእ። እላ መጣዋዕታት ኣላ። ምን መድረሰት ማ እትኔት እጅትማዕ ዋልዴን ሐና ልብሎ ኣሎ፣ እግል እጅትማዕ ዋልዴን። እጅትማዕ ላቱ እኩ ይኮ። ሕና ለዋላትና ሰበት ፈዳቢታ፣ ዲማ ግን ሕደር ሀላን። ከአና ልላሉ አምዕል ገርደፍ እምብል ነኮ ድራርና። ምን አሰሩ ልስዐ ወምን ልየጊስ እግሉ? አፋንቲ እንገይስ ዲባ እጅትማዕ። አና ገድም ዲማ ገይስ ሌኮ ይኮኒ። ዛት ለዋላትና አብ አላባ ግሊ ይበሎት። ዮም ሄኒ ሰንበት ዓባይታ። ክባም ቤለኩም እንዲ ኢኮን ደሓን። ኖሸ ገይስ ምግል ኢደ። በስ በሰኒ ወደየኪ። እንቲ ጊሲ። አነ ፈትራ ህሌኮ ተዕባን ህሌኮ ኖ ዝሒነ ተለብቸባ ገይስ። ይባ። እንቱም ዓርፎ። አፋነ ኖሸ ይገይስ። ኣነ መንሱር ትንደ። ስምዓኒ፣ አ? እንተ ግል ዋልዴንከ ነይረሐከ፣ ወግል እለ እስራትከ ነይረፍዓከ፣ አ? እዘ ህዲ እጅትማዓት ናይ ሕኩመት ወናይ መዳርስ ክትሻረክ። ኢሃንከ፣ ሐተ ይትነፈ እንተ በስ መንሱር። ሚቱ በዛሕናትኩም ምሽ? በዛሕና ዲብኩም? አፉይን ገይስ፣ ምሽክለት አልቡኒ። ኩል ዶል ቀቡና ኣለይኩም፣ ግን ይገይስ ምልኩም ምሽክለት አልቡኒ። አና ወለቱየ። እሊ ጅና ዛት አባዕነንኩሙ ምኒና። ክነ እንደ ትቀቡቡ፣ ከፈ ግልስነ ትሐዙሌኩም። ኦደ እጅትማዕ አሻረከለ። ሌሊ ስኬራሁ። አዘትለ ቁርፈትክን ነገብአኪ ሕፈዚ። ቴስት ቁሩብ ሀላ። ወሐረ ዮም ዓመት ጀነራል ጸበረክለ አምረት ሌክ እንቲ ትተለይ ርኤክ ሌኮ። አነ ይተልሄኮ ሕፍዝ ዐልኮ ማሚ። ወሐረ ህዬ ማላ እስክ ፋዱስ ሕፍዝ ዐልኮ። ኢተሐሲ፣ ኢተሐሲ። ምስል ወለት አቡየ አዳላ ወወለት አቡየ ዐንዶም ትተለይ ርኤክ ዐልኮ። ህቱ ናሐቶ ክታክትን ተለቤደያኒ ወኖሰንተን መጽያኒ። ደሓን፣ ደሓን፣ አዘ ከፌኩም እንቱ ልያ እምትሓናት ቃርብ ሀላ፣ የለ ሕፈዚ። እበ ዮም ተዓብኩም መስለኒ፣ አድሁይ ኮ ጸንሔኩም። አደቡየ አዳላ፣ አደቡየ ኖራይ። ማሻአላ፣ ዳማ ያገይሳ። ሸር አለቦም በኪታም አለው። በኪታም አለው። አልሐምዱሊላህ። ማሻአላ። እልትቶማ አቅሮብ እናለው። አይወልድ። እንት በል፣ እሊ ልባስ ኖራይ ነበይ። ረብን ሆብ ኢንሻአላህ። ኖራይ መስል ያቦም ላቱ ማሻአላህ ተባረከላህ። ዲማ መጣና ኢንሻአላህ ማቴቱ ትእቱ። ውሊማ እግለ ዋሪ። እተን መሳኪን። ፈርሐ ሹ። ፈርሐ፣ ፈርሐ። ወግልየ ማህባው ከየ ይባ። በስ እንተ ሰብር ወደየ እንዲኮን ናይከ ህያብ ለዓባ ትበትሐላ። ምን ልባስ ለዓበ ህያብ አላ። እንደ ሰብር ወደ ቃብ ምን አካል ናይከ ህያብ ምስል እለ ማዳት ልተህሌነ ለገይስት። አስበረ ልቢ አስበረ ማይ ጨረ። ሊመ ወለፍሊ አዳለ ወራየት ለዓቁር ጣብ ሓምሶን። ረብን ሀቦ ኢንሻአላህ። ረብን ሀቦ ኢንሻአላህ ያ ረቢ። ዓፍየ ለሀቦም ወዕምር ጥውል። ረብን ሀቦ። እንተ አመት ወይንቅ ዓርካ ለሸፍግ ዓርካ ቀዳመ ለኢክበ ምካ። እሊ ጀማል ወድ ኖራይ ነገይት ከወደ ቡከ። ማሻአላህ፣ ማሻአላህ፣ ተባረከ። ዓሽ፣ ዓሽ፣ ያ ሰላም። ያ ክእሎም ስነንየ ሞባይላት እቡ ዲብ ልፎጀጀ ዶል ርእዮም እባ ሀሩር፣ እባ ሀሩር መይት ዐልኩ ያኸ። ሞባይል ሄኒ መነፈዕ። ባዕሉ ገረት ኢልሐርስ ወንዋይ ኢላዌል። እሉ ዲብ ቀዋቅል ሰይሩ ልትረሳዕ። ሞባይል ኢተምስል ወለት ነባይል አነ ጃብር አነ። ያ ሰላም፣ ደሓን፣ ደሓን። ሞባይል ላታ ነስእ ዲኮ ብዳሕ ኢለህዩ። መሳሪፍ ሌጠ ለክእካ። ዋው! ግርመት ስራሕ ናይ ወለት ኣንሰይቲ። ሳብሪን ወለቻ ሕፈስክን? መርሐባ። ሄብን ሄ ጌስት ምንኪ? ኤክሰርሳይዝ ሃይበት ኣለኩ። ኣይዋ፣ ሰኒ ወደይ ኮለች ፋርሰ። ሐክ ሳብሪን ወለቼ፣ ለወለቼ ከፎ ህሌት? ትፍህም ህሌት? አና ከምሰልኪ ሻጥረት ወእብ ጀዋኢዝ ለተዓይር እግል ትግበእ ሐዝያ ህሌኩ። ሄቨን ምልል ናየ ወለዓል ጀዋኢዝ እግል ተምጽእ አቡየ ዐንዶር። ረቢ ልስማዕ ምንኪ። አና ልኩል ህትልያታታ ክላ ርኤኮ ፈርህ። ህታ፣ ሳምያ ሕቼ ወነጃት ወለት አቡየ ሳልም ላቱ አና ብዙሕ እስእየን። ሕና እክለን ትሌና እክል ልናምር ይዐልና። አብኮ ከፎ ሀለ። እለ አያም ነሱ እንትርኤ ህሌናኒ። ብምሕረት። እዞም ዓዲ ኣዳላ ደሃዮም ትገብሪ ኣለኺ ዶ? ትማሊ እኮ ከይደ ነይረ። ጽቡቕ። በኪትላ። ማሌማ እምበል ዓመቸ ምሕረት ምስልና ውዕለት ዐለት። እንቱም ላቱ ጋንሖ ተግንሓት ሕና ንሓምቕ። ኣዳላ ሕሜት ኣለቡ። እግል ሐዚ ስቁል ዲብ ስቁል አንጎበ ለውዕል። እንቱ ላቱ አማንኩም ቱ። ሰታይ ብሕት ሰኒ ቱ። ላኪን ላመ ሐዉ አዝማ ምኑ ኢኮን። ሁቱማ ፈክ ሐውሁ ይትረስዖኒ። ኩሉ ዶል ትዘክሮ። ከፎ እግል ልትረስዖም፣ እሉ ኩሉ ሰዳይት እንደ ወደ እግሉ። ደሓን፣ ንሱ ይቀበለኒ እንዲ፣ እዘን ግና ነታ በዓልቲ ቤት ሃብያ ኢኺ። እዋይ፣ ጽቡቕ ሓሲብካ እምበር። ኣይ፣ ኣብ ግዜ ጸገምና ኖራይ ሓው እንዲ ዝሕግዘና ነይሩ። ሳቢን ወለቼ ጽበጥ ምና ዕቡቐ። ጽበጢ። ሃካ ፋጥማ። ኣሃ፣ እለ ሓኬኪ ሄድ አሰረ ማን። አዘ የምን አቅሰድ ምንክ። መሳሪፍ ወልባስ ኩሉ ምጻሙ እኩም ንዓኒ። አደይ ኬን አነ በስ አቅም ወለፍ አቅም ነብር አነ። ጎማት ወማቅርሕ አለብየ። ከም ትለ ጎማት ከለየኪ። አና ለመሳሪፍ አክለስኮ ለአቤነ እንዲኮን ጎማት ወማቅርሕ ምን ብክት ሃገይ። ለጎማት ተምነ ትትካረፉን ህሌኩም እንዲኮን። ወለት ዐብዳለ ልእለ ይወሰኮ ክምሰል ይአናቅስ ቃውያመ ይንቱ። አየ ጎማት ጠለ ለምነ ትካረፍናኪ። ሄየ። አስመረ እግለ እግሪ ፋግራም ዐልኩም ለጸገምኩም ንግሉ ጋይሳም ዐልኩም ከፎ ገብአ እብለኩም ህሌኩ። ኢጸገምትሊ። ልብየ ፋጥን ወሓሪ ወአዳም ሴማ ኢዳሊ። ልብየ ፋጥን ወሓሪ ዓሜ ካሊ ወላድ ሓባል ዓንከቦት ኢባልሕዉ እብ እዴ ሻሙ ነደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና።